ଇନଫିନିକ୍ସ ଗୁଟେ ଏନ୍ତା ବ୍ରାଣ୍ଡ, ଆପଣମାନେ ଜାଣିଥିବେ, ଯେନ୍ଟା କି କମ୍ ପଇସାରେ ଅଧିକା ଫିଚର୍ସ ଦେବା। ଆପଣ ସମସ୍ତେ ଅଲରେଡ଼ି ଏକ୍ସପିରିଏନ୍ସ କରି ସାରିଛନ୍ ଆମର୍ ଷ୍ଟୋରରୁ, ଯେନ୍ମାନେ ବି ଇନଫିନିକ୍ସ ନଉଛନ୍, କମ୍ ପଇସାରେ ଅଧିକା ଫିଚର୍ସ ଦେବା। ଇ ଭିତରେ ଆମେ ଦେଖେଇଥିଲୁ ଆପଣମାନକେ, ଯେନ୍ଟା କି ଆମର୍ ପାଖେ କମ୍ ରେଞ୍ଜରେ ନୋଟ୍ 50S, ଯେନ୍ଟା କି କର୍ଭ ଡିସପ୍ଲେରେ 16,000 ଟଙ୍କାରେ ମୋବାଇଲ, ଯେନ୍ଟା କି JBL speaker ଅଛେ, 144 ଗିଗାହର୍ଜର ରିଫ୍ରେଶ ରେଟ୍ ଅଛେ, ଏମୋଲେଡ୍ ଡିସପ୍ଲେ ଅଛେ, ଇନ୍ ଡିସପ୍ଲେ ଫିଙ୍ଗରପ୍ରିଣ୍ଟ ଅଛେ। ଇଟା ସେ ମଡେଲ ଯେନ୍ଟା କି ଦୁନିଆର ସବୁନୁ ଶସ୍ତା ଆଉ ଯେ ଅଧିକା ଫିଚର୍ସ 50S ରେ ଅଛେ। ନେକ୍ସଟ ଆପଣ ଯଦି ଏବେ ରିସେଣ୍ଟଲି ଆସିଛେ ଆମର୍ ପାସ୍କେ, ଯେନ୍ଟା କି ନୋଟ୍ 50X, ସେଟା S ଥିଲା, ଇଟା X। ବୋଇଲେ ଇନେ କାଣା କରିଛେ, ଇଟା କମ୍ ରେଞ୍ଜ କରିଦେଇଛେ, ଆଉ ଇଥିରେ ଆପଣକେ ଡିସପ୍ଲେଟା ଫ୍ଲାଟ୍ କରିଦେଇଛେ। ସେନେ ଯେନ୍ଟା କର୍ଭ ଦେଇଥିଲା, ଇନେ ଫ୍ଲାଟ୍ କରିଦେଇଛେ, ହେଲେ ଲୁକିଂ ପୁରା ସମାନ ଅଛେ। ଆର୍ ଇତାର୍ ବ୍ୟାକ୍ରେ ଭେଗାନ୍ ଲେଦର କରିଦେଇଛେ, ସାଇଡ୍ ଫିଙ୍ଗରପ୍ରିଣ୍ଟ କରିଦେଇଛେ। ଆପଣ ଭିଜିଟ୍ କରୁନ୍। ପ୍ଲସ୍ ଆମର୍ ନେ ଇନଫିନିକ୍ସର 030 ବି ବାହାରବା, ଯେନ୍ଟା କି ଗେମିଂ ଫୋନ୍, GT 20 ପ୍ରୋ ବାହାରବା। ଯେନ୍ମାନେ ତ ଜାନିଛନ୍ ଗେମିଂର, ସେମାନେ ଭଲ୍ କି ଜାନବେ, ଆମେ ଅଧିକା ବୁଝାବାକେ ନାଇଁ ପଡ଼େ, ଯେନ୍ଟା ବ୍ଲାକ୍ ବକ୍ସ ଅଛେ। ପ୍ଲସ୍ ଇ ମୋବାଇଲ୍ ଗୁଡ଼ାକ 0% ଇଣ୍ଟରେଷ୍ଟରେ ଆମର ଇନେ ଫାଇନାନ୍ସ ହେଇପାରବା, ମାନେ ଆପଣ କମ୍ ଡାଉନ୍ ପେମେଣ୍ଟରେ ଅଧିକା ଟେନ୍ୟୋର କଲେ ବି ହେଇପାରବା ଇ ମୋବାଇଲ୍ ମାନେ। ଆଉ ଯେ ଡମି ଦେଖବାର୍ ଲାଗି ଆମର୍ ନେ ଇ ସବୁ ମଡେଲ୍ ମାନଙ୍କର ଡମି ବି ଆଭେଲେବଲ୍ ଅଛେ। ଇଟା ତ 50X ଯେନ୍ଟା ଏବେ ରିସେଣ୍ଟଲି କହିଥିଲି ଆପଣକେ, ଭିଜିଟ୍ କରୁନ୍ ଶ୍ରୀ ଗଣେଶ ମୋବାଇଲ୍। ଆଉ ଯେ ଦେଖିଦଉନ୍ ଇ ସବୁ ଡମି ୱିଥ୍ ଥରେ ଟ୍ରାଏ କରି ଦେଖୁନ୍ ମୋବାଇଲ୍ କେନ୍ତା ବାହାରୁଛେ ଆଉ କାଣା ଯେ, ଆପଣ ବି ଜାନିପାରବେ। ଫିଚର୍ସରେ ଭରି ଭରିକିରି ଅଛେ ଇନଫିନିକ୍ସ।